ໂອ້ ຍາຍບົວພັນ ວ່າງໃດ ເຈົ້າເຮັດຫຍັງອັນນີ້? ໂອ້ຍ ເກັບສະ ເກັບອັນນັ້ນ ບໍ່ ເກັບສະໝຸນໄພໄວ້ໃນກະສອບພີ່ນ້ອງ. ໂອ້ ສະໝຸນໄພຫຍັງອັນນີ້? ໃຫ້ເບິ່ງດູຫາ. ຫວ່ານນາງຄຳ. ໂອ້ ຫວ່ານນາງຄຳເປັນແບບນີ້ບໍ່? ຈ້າ. ໂອ້ ໂອ້ ເກັບໃສ່ກະສອບໄວ້ ຜູ້ໃດສົນໃຈຢາກໄດ້ເດ້ຊະ. ທັກມາເດີຈ້າ. ທັກມາເລີຍບໍ່? ທັກມາເລີຍ ທັກມາສະເໜ່ກໍໄດ້. ໂອ້ ຫວ່ານນາງຄຳນີ້ເພິ່ນສາມາດຊ່ວຍໄປບັນເທົາອາການພວກຕົກຂາວ ຊ່ອງຄອດມີກິ່ນເໝັນໄດ້ນີ້ ແກ້ປວດທ້ອງ ທ້ອງບິດເດີພີ່ນ້ອງເດີນີ້. ໂອ້ ສັບພະຄຸນເພິ່ນຫຼາຍຢ່າງຢູ່ເດີພີ່ນ້ອງເດີ. ດຽວຜົມຈະເອົາໃສ່ກະສອບແລ້ວເອົາເມືອໄວ້. ເອົາ ຈັບເອົາໃສ່ກະສອບຍາຍບົວພັນ. ໂອ້ ເຈົ້ານີ້ຮູ້ຈັກປູກເນາະເຈົ້າເນາະ. ຄືເກັ່ງແທ້ວະ. ເຈົ້ານີ້ເກັ່ງເນາະ ປູກຫວ່ານນາງຄຳກໍເປັນ. ລັກສະນະຄ້າຍໆກັນກັບຂະໝິ້ນນະພີ່ນ້ອງ ແຕ່ຫົວຂອງເພິ່ນຈະບໍ່ຄືກັນກັບຂະໝິ້ນເດີ. ຫົວຂອງເພິ່ນຈະອອກກົມ ຫອມຄືດຽວກັບຂະໝິ້ນແຫຼະພີ່ນ້ອງເອີຍ. ຍັງເປັນຫວ່ານ ຈ້າຫວ່ານເດ້ພີ່ນ້ອງເອີຍນີ້ ຈ້າຫວ່ານ ຖອນພິດຫວ່ານຕ່າງໆເດີ. ເພິ່ນຄຸມຫວ່ານເດີ ບໍ່ໃຫ້ຫວ່ານແຕກແຖວ ບໍ່ໃຫ້ຫວ່ານເປັນເປົ້າເປັນໂພງ. ນີ້ຄືພະຍາຫວ່ານອີກຊະນິດໜຶ່ງເດີພີ່ນ້ອງເດີ ນີ້ຫວ່ານນາງຄຳນີ້. ໂອ້ ເຈົ້ານີ້ເກັ່ງເນາະ. ຈ້າ. ຫາມາປູກອະເຍາະອະແຍະເນາະເຈົ້ານີ້ເນາະ. ໂອ້ ຫາມາປູກໄວ້ເດີພີ່ນ້ອງເດີ. ຫຼືທ່ານໃດບໍ່ມີຫວ່ານນາງຄຳຢາກໄດ້ກະ ທັກມາຈ້າ. ຂໍເຊີນທັກມາ ເພິ່ນເວົ້າຫາ ທັກມາຫາຕາສະເໜ່ກໍໄດ້ບໍ່ຄັບ? ໄດ້ຈ້າ ທັກມາຫາຕາສະເໜ່ເດີຈ້າເດີ ສະເໜ່ ອິນບຸນສຸຈ້າ. ຫຼືຍາຍບົວພັນກໍໄດ້ເດີ ຫຼືບົວພັນຖືກທ່າກໍໄດ້ຈ້າ.